ພາມາອັບເດດ ຫຼັງຈາກທີ່ພາຍຸຄັນເມກີອອກຈາກປະເທດໄທໄປແລ້ວເນາະຄັບເນາະ, ພົ້ນພາກອີສານເຮົາໄປແລ້ວ. ເບິ່ງນ້ຳໄຫຼຕິລະພີ່ນ້ອງ ຈາກນ້ຳມັນແຫ້ງສະໜິດເດ້. ເມື່ອວານແຮ່ງຫຼາຍ ເມື່ອວານນະ, ແຕ່ວ່າເຊົ້ານີ້ມາເບິ່ງນ້ຳກະຍັງໄຫຼຕາມໆຢູ່. ດີທີ່ວ່າພະຍາການຕັນໄວ້ເບິດແລ້ວເດ້ນີ້, ຕັນບໍ່ໃຫ້ນ້ຳເຂົ້ານາ ເພາະວ່າເຂົ້າພະຍາການມັນສຸກກ້ວຍຫາງໃສເບິດແລ້ວເດ້. ນີ້ສຸກກ້ວຍຫາງໃສເບິດແລ້ວເນາະຄັບເນາະ, ແຕ່ວ່າລົ້ມລະເນລະນາດເລີຍອະ, ລົ້ມ ໂອ້ຍ ລົ້ມຫຼາຍ ລົ້ມຫຼາຍ ເຂົ້າລົ້ມ ໄຮ່ໜອງນີ້ລຽບຮ້ອຍເບິດເລີຍ ໄຮ່ໜອງອະ. ດີທີ່ວ່ານາໄຮ່ນີ້ເພິ່ນ ອັນນີ້ເນາະ ເພິ່ນກ່ຽວເປັນທີ່ລຽບຮ້ອຍແລ້ວ, ມັນເປັນເຂົ້າເຈົ້າດໍ ກ່ຽວເປັນທີ່ລຽບຮ້ອຍແລ້ວ. ແຕ່ວ່ານ້ຳກໍໄປລົງໄຮ່ໜອງເພິ່ນຄືເກົ່າ, ເບິ່ງຕິລະນີ້ ນ້ຳກໍໄປລົງໄຮ່ໜອງເພິ່ນຄືເກົ່າ. ຂະໜາດພະຍາການເປັ່ງອອກແລ້ວເດ້ ມັນກໍຍັງຫົ່ງຢູ່ເດ້ພີ່ນ້ອງ, ມັນກໍຍັງຫົ່ງອະເຈາະອະແຈະຢູ່ເນາະ. ສອງໄຮ່ເທິງໆນີ້ມັນເປັນເຂົ້າໜຽວກໍເລີຍ ແຕ່ວ່າມັນ ຄາດວ່າສິ້ນເດືອນນີ້ໜ້າຈະໄດ້ເກັບກ່ຽວແລ້ວລະ. ສິ້ນເດືອນນີ້ໜ້າຈະໄດ້ເກັບກ່ຽວແລ້ວລະ. ພາຍຸຄັນເມກີພີ່ນ້ອງ ເປັນຄວາມໂຊກດີຂອງພາກອີສານເຮົາ, ມັນມາຕ່ຳ ອຸຕຸບອກວ່າເຂົ້າໄທເຕັມໆແມ່ນບໍ່? ແຕ່ໄປໆມາໆ ມັນກົດລົງມາຕ່ຳ, ພໍກົດລົງມາຕ່ຳແລ້ວ ມັນໄປຢູ່ປະເທດຂະເໝນ ປະເທດຂະເໝນ ປະເທດຫວຽດນາມ ປະເທດກຳປູເຈຍພຸ້ນນະ. ໂອ້ຍ ນ້ຳຖ້ວມແບບອັນນີ້ເລີຍພີ່ນ້ອງເອີຍ, ນ້ຳຖ້ວມໃຫຍ່ເລີຍ. ນ້ຳຖ້ວມໃຫຍ່ເລີຍ. ກໍຖືວ່າ ແຕ່ວ່າຂະໜາດໄທມັນໄດ້ຮັບຜົນກະທົບ ບໍ່ເຂົ້າໄທເທົ່າໃດນີ້ ກໍຍັງໄດ້ຮັບຜົນກະທົບຢູ່ເດ້ເນາະ. ປະເທດໄທບາງຈັງຫວັດນີ້ຕົກເລີຍວັນເລີຍຄືນນະ. ເບິ່ງນາເຂົ້າແຕ່ລະ ນາຫ້ວຍອະ ກ່ອນພາຍຸມານີ້ຕັ້ງເບິດເດ້, ບໍ່ມີລົ້ມຈັກໝ່ອງ. ຫຼັງທີ່ພາຍຸອອກໄປແລ້ວ ນອນລາບກັນເບິດເລີຍ ນາໃກ້ຄຽງ. ອັນນີ້ຂອງພະຍາການກໍຄືກັນນີ້, ຂອງພະຍາການກໍຍັງມີຕັ້ງເປັນບາງໝ່ອງຢູ່, ແຕ່ວ່າມັນກໍລົ້ມຫຼາຍ. ນ້ຳທີ່ຈິງມາບໍ່ມີແລ້ວເດ້ ໃນໄຮ່ນານີ້ ບໍ່ມີແລ້ວ ເບິດແລ້ວເນາະ. ໄປໆມາໆກໍນ້ຳຫຼາຍຄືເກົ່ານີ້ ເບິ່ງຕິລະ. ນ້ຳຫຼາຍຄືເກົ່າ. ເປັນໄປເບິ່ງ ມັນມີປາຂ້ອນປາຫຍັງຢູ່ນີ້ແຫຼະ ກໍເລີຍມາຫຍາມຫຼີຫຍາມຕົງໄປນຳເນາະຄັບເນາະ. ພະຍາການບໍ່ທັນໄດ້ເອົາອອກ ບໍ່ທັນໄດ້ເອົາຫຼີເອົາຕົງອອກ. ໂອ້ຍ ເຂົ້າຫອມມະລິ 105 ລົ້ມເບິດພຸ້ນນະ. ທາງຝັ່ງນີ້ເຄິ່ງໜຶ່ງນີ້ມັນຈະອອກຂຽວໆຢູ່ ເພາະວ່າມັນຫວ່ານຊ້ຳເນາະ ເຄິ່ງໄຮ່. ແຕ່ວ່າອັນນີ້ຫວ່ານຕັ້ງແຕ່ເມສານີ້. ຖາມວ່າຖ້າກ່ຽວຂາຍສົດນີ້ ພໍເກັບກ່ຽວແລ້ວເດ້ນີ້ ໝ່ອງນີ້ເນາະຄັບເນາະ. ກ່ຽວຂາຍສົດນີ້ ເຂົ້າພັບເຜິ້ງ ເຂົ້າສຸກກ້ວຍນີ້ ເອົາໄປຂາຍ ນ້ຳໜັກມັນຊິບໍ່ລົງເນາະຄັບເນາະ, ນ້ຳໜັກມັນຊິຫຼາຍ. ແຕ່ວ່າພະຍາການກໍຈະຕາກນັ້ນແຫຼະ ຕາກແຫ້ງ ລົ້ມເບິດລະ. ຄັນແທ້ກໍບໍ່ທັນໄດ້ມາເກັບເດ້ພີ່ນ້ອງນີ້, ມັນຕ້ອງເກັບໃຫ້ມັນລົງຂ້າງຄັນແທ້ເນາະ, ໃຫ້ມັນລົງຂ້າງຄັນແທ້. ຈັ່ງຊັ້ນມັນຂວາງຄັນແທ້ນີ້. ຕ້ອງເອົາໄມ້ມາຕ້ານ ຕ້ານ ຕ້ານ ຕ້ານມັນລົງນີ້ນະ. ມາເບິ່ງວ່າຫຼາຍບໍ່ນີ້. ເອີຍ ນ້ຳ ໂອ້ ນ້ຳຫຼາຍຄືເກົ່າພີ່ນ້ອງເອີຍ, ນ້ຳຫຼາຍຄືເກົ່າ. ເບິ່ງປາຕິລະ ທັງປາທັງຫວຍນີ້ ເບິ່ງຕິລະ. ໂອ້ຍ ມັນຈະພໍໃສ່ບໍ່ລະ? ເອົາຄຸສ່ຳນີ້ມານີ້ ບໍ່ໄດ້ເອົາກະສອບປຸຍມາເນາະ. ໂອ້ຍ ບໍ່ພໍໃສ່ອະພີ່ນ້ອງ. ຫວຍທັງນັ້ນເລີຍ ຫວຍຫຼາຍຄືເກົ່າອີກລະ. ເອີຍ ບໍ່ພໍໃສ່ດອກ ບໍ່ໄດ້ເອົາກະສອບປຸຍມານຳ. ໄດ້ກັບໄປເອົາກະສອບປຸຍຄັກໆ ພະຍາການວ່າເຕັມລີໜຶ່ງອະ. ຫາກະສອບໄຫນລະບັດນີ້ ບໍ່ມີກະສອບໃສ່ເດ້ບັດນີ້. ຫາກະສອບໄຫນນໍມາໃສ່. ເບິ່ງປາ ດຽວພະຍາການເອົາປາກັນ. ດຽວນີ້ມາອັບເດດເລື່ອງລາຄາເຂົ້າພີ່ນ້ອງ. ລາຄາເຂົ້າສຳລັບມື້ນີ້ວັນທີ 8 ເນາະຄັບເນາະ ພຶສຈິກາຍົນ 2567 ອັບເດດອຳນາດຈະເລີນເນາະຄັບເນາະ. ອຳນາດຈະເລີນອັບເດດວັນທີ 8 ພຶສຈິກາຍົນ 2568 ສະຫະກອນການກະເສດຫົວຕາພານ ຮັບຊື້ເຂົ້າປົກກະຕິລະເດີພີ່ນ້ອງເດີ ມື້ນີ້ເນາະຄັບເນາະ ເປີດປົກກະຕິແລ້ວ. ອັບເດດລາຄາວັນນີ້ ເຂົ້າສົດແສນລະ 1,380 ບາດ ແນ່ ລົດລົງລະເດີ. ມື້ກ່ອນນີ້ 1,400 ປາຍພຸ້ນແລ້ວ ມື້ນີ້ລົດລົງແລ້ວ ເຫຼືອ 1,380 ບາດ ແສນລະ 1,380 ບາດ ແສນໜຶ່ງມີ 120 ກິໂລເນາະ ຕົກຕັນລະ 11 ບາດ ຕົກຕັນລະ 11,500 11,500 ບາດເດີພີ່ນ້ອງເດີ. ຕັນລະ ຕົກກິໂລລະ 11 ບາດ 5 ສະຕັງນັ້ນລະ 50 ຕັງ ກິໂລລະ 11 ບາດ 50 ຕັງ ຕົກຕັນລະ 11,500 ເນາະ. ສະຫະກອນຫົວຕາພານເດີພີ່ນ້ອງເດີ ຝາກມາວ່າຊັ້ນ ມາຂາຍກັບສະຫະກອນ ມີຄ່າເບຣກໃຫ້ດ້ວຍນະຄັບ ວ່າຊັ້ນເພິ່ນວ່າ. ຄ່າເບຣກກະ ຖ້າເປັນຮ້ານຄ້າທົ່ວໄປ ຫຼືວ່າຮ້ານເຂົ້າທົ່ວໄປ ກໍຈະຫັກເງິນເຂົ້າເຮົານີ້ລະ ຫັກເງິນຄ່າເຂົ້າເຮົານີ້ລະ ໄປໃຫ້ຄ່າເບຣກນັ້ນ ຄ່າເບຣກນະພີ່ນ້ອງ ຕ້ອງເບິ່ງດີໆເດີ. ແຕ່ວ່າມີຢູ່ໝ່ອງໜຶ່ງ ຄ່າເບຣກເພິ່ນຈ່າຍຕ່າງຫາກເດ້ ນອກຈາກວ່າຫັກເຂົ້າກໍຫັກຢູ່ຕາມປົກກະຕິເນາະ ເນາະ ແຕ່ວ່າເພີ່ມໃຫ້ຕັນລະ 100 ເພີ່ມໃຫ້ພິເສດເລີຍ ເວົ້າກັນໄດ້ເນາະຄັບເນາະ. ເຂົ້າໄປຫາເພິ່ນເລີຍ ເພິ່ນໃຫ້ຄ່າເບຣກພິເສດເລີຍ. ອັນນີ້ຮ້ານເຂົ້າ ຫຼືວ່າໂຮງສີໃຫ້ເອງເລີຍເດ້ ບໍ່ໄດ້ຫັກຄ່າເຂົ້າເດ້ ບໍ່ໄດ້ຫັກເຂົ້າເນາະຄັບເນາະ. ເພາະວ່າຖ້າຫັກເຂົ້ານີ້ ເຈົ້າຂອງເຂົ້າກໍຈະລາບບາດນີ້ ແລ້ວກໍຈະບໍ່ໄປຂາຍໃຫ້ກັບຮ້ານເຂົ້ານີ້ອີກເລີຍ ຫຼືວ່າໂຮງສີນີ້ອີກເລີຍເນາະ. ປາກຕໍ່ປາກນີ້ມັນໄປເລັວເດ້ ສື່ໂຊຊຽວຊຸມື້ນີ້ເນາະຄັບເນາະ. ໂທສອບຖາມກັນວ່າຫັກຄ່າເບຣກຈັກບາດແລ້ວ ສະເລ່ຍແລ້ວ ບໍ່ແມ່ນວ່າ ຕອນນີ້ກະເສດຕະກອນໄທບ້ານເຮົານີ້ສະຫຼາດຂຶ້ນຫຼາຍພີ່ນ້ອງ. ພໍໄດ້ບິນມາແລ້ວ ເພິ່ນກໍມາຄິດຢູ່ບ້ານເດ້ບາດນີ້ ເອົາມາເບິ່ງກັນບາດນີ້ ວ່າໂດນຫັກຄ່າເບຣກໄປຈັກບາດຈັກບາດນັ້ນ ມາສະເລ່ຍຫານກັນວ່າເຂົ້າເຮົາຈັກຕັນຈັກກິໂລ ກິໂລລະຈັກບາດ ມາບວກລົບຄູນຫານໃໝ່ເດ້. ເສັດແລ້ວນີ້ ມັນຈະຕ້ອງໄດ້ເງິນເຕັມປະມານຈັກບາດ ແລ້ວຄ່າເບຣກນີ້ຫັກໄປໃຫ້ລົດນີ້ຈັກບາດ. ອ້າວ ຄິດເປັນເປີເຊັນອອກມາ 3% 5% ບໍ່ ນັ້ນແຫຼະ. ເຂົາຕ້ອງຄິດແລ້ວຕອນນີ້ເນາະຄັບເນາະ. ຕະກີ້ ສະໄໝຕະກີ້ ສະໄໝພໍ່ສະໄໝແມ່ເຮົານີ້ ຈ້າງລົດກໍຄືໃຫ້ໄປເລີຍ. ແຕ່ວ່າເຂົ້າໜຽວຍັງບໍ່ທັນໄດ້ເປີດຮັບຊື້ເດີພີ່ນ້ອງເດີ ເຂົ້າໜຽວ. ມື້ນີ້ວັນທີ 8 ນີ້ ລາຄາເຂົ້າສົດໜ້າປ້າຍຂອງສະຫະກອນຫົວຕາພານ ເພິ່ນກໍຂຶ້ນປ້າຍໄວ້ 1,380 ຊື້ລາຄາຕົງຢູ່ເນາະຄັບເນາະ ຊື້ລາຄາຕາມປ້າຍຢູ່ 1,380 ບາດ ຕໍ່ 100,000 ເດ້. 100,000 ກໍມີ 120 ກິໂລ ຕົກກິໂລລະ 11 ບາດ 50 ຕັງ ຫຼືວ່າຕັນລະ 11,500 ບາດ. ໄປຂາຍໄດ້ເດີ ໄປຂາຍໄດ້ເນາະຄັບເນາະ. ອັນນີ້ໃນສ່ວນຂອງຫົວຕາພານ ສະຫະກອນຫົວຕາພານ. ໃນສ່ວນຂອງຮ້ານເຂົ້າອື່ນໆ ຍັງບໍ່ທັນໄດ້ແຈ້ງເຂົ້າມາເດີພີ່ນ້ອງເດີ. ຮ້ານເຂົ້າອື່ນໆນີ້ ຫຼືວ່າຮ້ານເຂົ້າແຖວຊຸມຊົນບ້ານພໍ່ໃຫຍ່ການ ກະຍັງບໍ່ທັນຮູ້ວ່າເປີດຫຼືບໍ່ເປີດມື້ນີ້. ແຕ່ວ່າເມື່ອເຊົ້ານີ້ ນາໂຄກ ລົດກ່ຽວລົງຈາກລົດສາລີແລ້ວເດ້ ມັນຈະໄປກ່ຽວເຂົ້າແລ້ວ ເພາະຝົນມັນເຊົາແລ້ວເນາະ ຕາເວັນອອກແຕ່ເຊົ້າ. ແຕ່ປາກົດວ່າ ເຈົ້າຂອງນາເພິ່ນບໍ່ກ່ຽວ ບາດນີ້ເພິ່ນຢ້ານຝົນຕົກອີກບາດນີ້ ແລະອີກຢ່າງໜຶ່ງກໍບໍ່ໝັ້ນໃຈວ່າຮ້ານກ່ຽວແລ້ວຈະໄປຂາຍໝ່ອງໃດ ຮ້ານເຂົ້າເປີດຮັບຊື້ຫຼືຍັງນະ. ກໍເລີຍຍັງບໍ່ທັນໄດ້ກ່ຽວນັ້ນແຫຼະ ເພິ່ນວ່າ ກໍເລີຍຍັງບໍ່ທັນໄດ້ກ່ຽວ. ດຽວພາຂຶ້ນໄປເບິ່ງນາໂຄກເນາະ ເຂົາເນາະ ວ່າເປັນຈັ່ງໃດ ຫຼັງຈາກທີ່ພາຍຸອອກໄປແລ້ວ ຄາເມກີອອກໄປແລ້ວ ວ່ານ້ຳທ່າມັນຈະເປັນຈັ່ງໃດ ເຂົ້າລົ້ມບໍ່ເນາະ ເຂົາວ່ານາໂຄກເປັນຈັ່ງໃດ ໄປອັບເດດກັນເບິ່ງພີ່ນ້ອງ ໄປຕໍ່ດ້ວຍນາໂຄກເລີຍ. ແລ້ວໃນສ່ວນຂອງເລື່ອງລາຄາເຂົ້ານີ້ ຖ້າຫາກວ່າທາງຊຸມຊົນບ້ານພໍ່ໃຫຍ່ການ ຫຼືວ່າຮ້ານເຂົ້າໝ່ອງອື່ນ ຈັງຫວັດອື່ນເປີດ ທາງຍະໂສ ຮ້ອຍເອັດເປີດ ພໍ່ໃຫຍ່ການກໍຈະໄດ້ມາອັບເດດໃຫ້ເບິ່ງເດີວ່າລາຄາເຂົ້າໄປຮອດໃສແລ້ວເນາະຄັບເນາະ. ລາຄາເປີດມື້ນີ້ເປັນມື້ແລກນີ້ ມັນຈະລາຄາສ່ຳໃດ ແຕ່ວ່າຮອບສຸດທ້າຍຂອງເມື່ອວັນຊືນນີ້ ມັນຕົກຢູ່ແສນລະ 1,400 ພຸ້ນເດ້ ແສນລະ 1,475 ພຸ້ນເດ້ ລາຄາເຂົ້າ ແຖວອຸບົນ ແຖວອຳເພີຕາການນີ້. ແຕ່ວ່າລົດລົງມາແລ້ວ ຕອນນີ້ລົດລົງມາເຫຼືອຢູ່ 1,300 ບໍ່ຮອດ 1,400 ພີ່ນ້ອງ. ອຸ້ຍ ລາຄາເຂົ້າຜັນຜວນຄັກເນາະຄັບເນາະ. ເອົາໄປຕໍ່ນາໂຄກພີ່ນ້ອງ ເອົາມາຕໍ່ກັນດ້ວຍນາໂຄກພີ່ນ້ອງ. ຫຼັງຈາກທີ່ເຮົາໄປນາຫ້ວຍມາແລ້ວເນາະ ນ້ຳໄຫຼພົ່ມໆ ປາກໍລົງຫຼາຍຢູ່. ໂອ້ຍ ແຕ່ວ່າຫອຍເດີ ຫອຍລົງຫຼາຍ. ມາເບິ່ງນາໂຄກ ເບິ່ງຕິລະ ໂອ້ຍ ນ້ຳວ້ວນລົງ ແນ່ຈະ ນ້ຳມັນແຫ້ງເບິດແລ້ວເດ້ ບົກເບິດແລ້ວ. ແຕ່ວ່າມາເບິ່ງມື້ນີ້ ຕັ້ງແຕ່ເມື່ອວານລະ ນ້ຳໄຫຼພົ່ມໆ ເບິ່ງຕິລະ ເຂົ້ານີ້ລົ້ມເບິດ ບໍ່ຕ້ອງເວົ້າຫຍັງແລ້ວເນາະ. ແລ້ວເຂົ້າກໍພໍອີກສັກອາທິດສອງອາທິດກໍດີເກັບກ່ຽວແລ້ວເດ້ພີ່ນ້ອງ. ເຂົ້າຫອມມະລິ 105 ນີ້ ດອກມະລິ 105 ນີ້. ແຕ່ວ່າມັນລົ້ມຕອນນີ້ ຖ້າມັນບໍ່ມີນ້ຳກໍໂອເຄຢູ່ ແຕ່ຖ້າມັນມີນ້ຳຫຼາຍໆ ເປັ່ງອອກເດີ ເປັ່ງອອກ ກະເສດຕະກອນຊາວນານີ້ເນາະ ຕ້ອງລີບເລີຍ ຕ້ອງຟ້າວເລີຍ. ຖ້າເຂົ້າໃຜເປັນແບບນີ້ເນາະຄັບເນາະ ຖ້າມັນລົ້ມແລ້ວທັບນ້ຳ ນ້ຳມັນມີຫຼາຍນີ້ ເຂົ້າມັນແຊ່ ລວງເຂົ້າມັນແຊ່ນ້ຳ ບໍ່ດີເດ້ ບໍ່ດີເນາະຄັບເນາະ. ເພາະສະນັ້ນກະ ຖ້າເຂົ້າມັນ ລົ້ມແລ້ວ ໃນໄຮ່ນາມີນ້ຳກໍຟ້າວເປັ່ງອອກ ພໍ່ໃຫຍ່ການກໍເປັ່ງອອກ ບໍ່ໄດ້ຕັນຈັກເທື່ອ ບໍ່ໄດ້ຕັນຈັກເທື່ອ. ນີ້ເບິ່ງ ມີແຕ່ກະປູ ນາໂຄກມີແຕ່ກະປູ ນາຫ້ວຍນີ້ມີແຕ່ຫອຍ ປາກໍມີຢູ່ ປາເຂັງນ້ອຍ ປາອັນນີ້ນັ້ນລະ ປາເຂັງນ້ອຍແດ່ຫຍັງແດ່ນັ້ນລະພີ່ນ້ອງ. ເບິ່ງຕິລະ ມີບໍ່? ໂອ້ ເບິ່ງຕິລະ ກະປູນັ້ນເລີຍນີ້ ກະປູ ກະປູທັງນັ້ນເລີຍນີ້ ມີແຕ່ກະປູພີ່ນ້ອງເອີຍນີ້ນະ. ດຽວເອົາປູກ່ອນເນາະ ມີປູກໍເອົາປູ ມີຫອຍກໍກິນຫອຍ ມີປູກໍກິນປູ ມີປາກໍກິນປາ. ນີ້ເຫັນບໍ່ ລວງເຂົ້າມັນແຊ່ນ້ຳນີ້ ເຫັນບໍ່ນີ້ ມັນບໍ່ດີນີ້ ລວງເຂົ້າມັນແຊ່ນ້ຳແບບນີ້ ມັນບໍ່ດີເດ້ນີ້ ມັນບໍ່ດີ. ໂອ້ ລວງເຂົ້າແຊ່ນ້ຳເບິດບັດນີ້ ມັນບໍ່ດີແລ້ວເນາະຄຳເນາະ. ມັນເປັ່ງນ້ຳອອກໃຫ້ເບິດນັ້ນລະ ແຕ່ວ່າພໍ່ໃຫຍ່ກັນກໍເປັ່ງນ້ຳອອກຢູ່ນີ້ ຖ້າບໍ່ເປັ່ງນີ້ຂາວເອິກເມິກເລີຍແຫຼະ. ແລ້ວກໍເປັ່ງດົນແລ້ວລະ 3-4 ອາທິດລະ ເປັນເດືອນລະ ກໍຍັງບໍ່ທັນບົກຢູ່ເນາະຄຳເນາະ. ຝົນມາຕື່ມເລື້ອຍໆນີ້ແຫຼະ. ນີ້ກະປູພີ່ນ້ອງ ກະປູ. ອັນນີ້ປາ ປາກໍພໍລົງຢູ່ ປາເຂັງ ປາເຂັງນ້ອຍ ປາເຂັງນ້ອຍ. ອັນນີ້ຫອຍນະນີ້ ປາລິດເລີຍກໍມີນີ້ ນີ້ປາລົດນະ ໂຕໜຶ່ງວ່າຊັ້ນ. ອັນນີ້ຫອຍເກັບແບ່ງໄວ້ກິນ ອັນນີ້ເອົາໄປປ່ອຍໜອງສາ. ອັນນີ້ນາຫ້ວຍ ນາຫ້ວຍ ອັນນີ້ຂອງນາຫ້ວຍ ນາໂຄກຢູ່ພີ້ ນາໂຄກ. ເທໃສ່ກະສອບເລີຍຍາຍ. ຍົກບໍ່ຂຶ້ນເພື່ອໃຫ້ເລີຍ. ອັນນີ້ຫຍັງ? ໂອ້ ນີ້ກໍກະປູພີ່ນ້ອງ ປູຕາຍ ກະປູຕາຍ ເອົາດອງ ດອງໃຫ້ພໍ່ລຸງ. ອັນນີ້ນາໂຄກ ນາໂຄກມາເບິ່ງກະປູ ກະປູໃຫຍ່ ກະປູນ້ອຍ. ນີ້ FC ທ່ານໃດຕ້ອງການກະປູດອງກໍບອກເດີ ດອງໃສ່ນ້ຳປາ ນີ້ພໍໄດ້ຈ້ຳປັ້ນເຂົ້າກິນເນາະ. ສະຫຼຸບແລ້ວມື້ນີ້ກະຜົນພອຍໄດ້ ພລິກວິກິດໃຫ້ເປັນໂອກາດ ພາຍຸຄັນເມກີເນາະຄັບເນາະ. ກະເສດຕະກອນຊາວນາເຮົາກໍເປັນຈັ່ງຊີ້ລະ. ຈົບຄລິບນີ້ພີ່ນ້ອງ ກັບລາຄາເຂົ້າເນາະຄັບເນາະ. ສະຫຼຸບແລ້ວລາຄາເຂົ້າມື້ນີ້ກະຕົກແສນລະ 1,380 ເປີດມື້ແລກ ໃນສ່ວນຂອງສະຫະກອນການກະເສດຫົວຕະພານ. ໃນສ່ວນຂອງລານເຂົ້າອື່ນໆ ໄດ້ຮັບແຈ້ງມາກໍຄືຍັງບໍ່ທັນໄດ້ກະດິກຢູ່ພີ່ນ້ອງ ຍັງບໍ່ທັນໄດ້ເປີດນັ້ນລະເນາະຄັບເນາະ. ເພາະເບິ່ງຟ້າເບິ່ງຝົນໄປນຳສາກ່ອນ ລານເຂົ້ານ້ອຍ ແຕ່ວ່າໂຮງສີກໍໜ້າຈະເປີດຢູ່ພີ່ນ້ອງ ໂຮງສີໃຫຍ່ເນາະຄັບເນາະ ໜ້າຈະເປີດຢູ່ ແຕ່ວ່າບໍ່ມີໃຜກ່ຽວດອກ. ກະເສດຊາວນາເຮົາບໍ່ມີໃຜເປີດດອກ ເພາະວ່າຝົນຟ້າມັນຕົກຢູ່ເນາະຄັບເນາະ. ຈັ່ງໃດດຽວພໍ່ໃຫຍ່ການອັບເດດໃຫ້ໃໝ່ ເຈີກັນໃໝ່ຄລິບໜ້າ ຄລິບນີ້ສະຫວັດດີຄັບ.